प्लीज सब्सक्राइब आवर चैनल द कलिंग समाचार। सुंदरगढ़ जिला बणी उपखंडर खुंटगा ल्यांफस अधीनस्थरे दुईटी धान मंडी कुलीपस कुंडे कला चासी माने आज एकत्रित होई खुंटगा ल्यांफस कार्यालय को ताला पकाइछंती। एहि दुईटी धान मंडीर आउ 75 जन चाषी धान विक्रय पई रहिथिबा बेले धान विक्रय करबाकु थिबा जणे पंजीकृत चाषीक निकटरे हजार हजार धान बस्ता पड़ रही। सरकारक पक्षरु चाषीक निकटकु टोकन आसिबा सह लिस्ट आसिछि। हेले ल्यांफसरे धान बिक्री पई नेउ नथिबारु चाषी माने ए विषयरे 2 सप्ताह होइगलाणी सेमाने बारंबार अभियोग करि आसुथिले मध्य एथिप्रति केहि दृष्टि देउ नथिबारु सेमाने बाध्य होइ खुंटगा ल्यांफसरे ताला पकाई धारणारे बसिथिबा देखिबाकु मिलिछि। बणधारा बसिथिबा चाषी फकीर मोहन महांत, राजेन्द्र कुमार महांत, मनोरंजन महांत, संध्याराणी महांत, अजित कुमार महांत, पवनी महांत, प्रफुल्ल कुमार महांत, देवेन्द्र महांत सह ब्रजमोहन महांत प्रमुख ताला पकाई धारणारे बसिछन्ति। खुंटगा ल्यांफस एमडी बसंत कुमार पोलेंकु पचारि बुझिबारु से कहिथिले जे तांको मानकर लिस्ट आसिछि किंतु धान किणबा पई आम पक्षरे रखिबा पई अनुमति आसिनाही। आमे केमिति रखिबु किंतु मु उपर अधिकारीकु खबर देछि सेमाने आसिले जाय चासिंकु बुझा सुझा करी विचार करबा परे एहार समाधान होई पारिबो बोली प्रकाश करिथिले। बसंत कुमार पोले खुंटगा ल्यांफस एमडी कोन आ जे है चासी माने आछि मुख्य तो टार्गेट न आसिकि टुकन मेसेज आसी जाऊँगी चाषी को आगे टार्गेट आसला पर टुकन आसूला लिस्ट भी आसूला मेसेज भी आसूला एवं टार्गेट ना ही मेसेज आसी जाइए कि टार्गेट 2600 क्विंटाल जो बाबू कहते से 2600 क्विंटाल आमको मौखिक आकार लिखित आकार में कौन अर्डर है ना कौन जिन प्राय लिखित आकार में हो पारे नहीं मौखिक आकार में हो 2600 क्विंटाल आमर कुडापी जेहेतु से अधिक चाषी बोल कि से अनुसार 2600 क्विंटाल जगन्नाथ आगर को दे तेणुक 2600 क्विंटाल जाक आम कुडा मंडी को दि जाइए। सेकेंड है कुलीपस मंडी 75 चाषी कुलीपस मंडी को मिलर मानने मिलर जोजोग सारापर 75 जन धान पुणी अलग नुआ समबलपुर मिलर आसिक धान उठे बोलिकी आमको सूचना देते कुड़े कला आडा पखापाखि 70-80% धान किणा सरी जहाँ भी रहीगले ସେଇଟା ପାଟ ପାଟ କରିକି ସେଇ ଭିତରେ ଜଗନ୍ନାଥ ଆଗର କିଛି ବିଦ୍ୟା କିଛି ଏନ୍ଜୟ କରିକି ଦିଆହେବ ବୋଲି ଆମକୁ ପ୍ରତିଶ୍ରୁତି ଦେଲେ କିନ୍ତୁ କିଛି ହେଇନି ସେଇ ଅନୁସାରେ ଆମେ ସେଇଟା ତାଙ୍କର ତତ୍ତ୍ୱାବଧାନରେ ସେଇଟା ଆମେ କରିଛୁ। ତାଲା ମାରିଦେଇଛନ୍ତି ଆଜି ମାରିବାର ଉଦ୍ଦେଶ୍ୟ ସେଇଟା ଆମକୁ କାହିଁକି ଦିଆଗଲା ନାହିଁ ସେଇ ଉଦ୍ଦେଶ୍ୟରେ ସେମାନେ ମାରିଛନ୍ତି। ଆପଣ ଉପର ଅଧିକାରୀକୁ ଜଣେଇଛନ୍ତି କି ନାହିଁ? ହଁ ମୁଁ ଆଗରୁ ସେଇଟା ଜଣେଇଥିଲି। ପ୍ରତିକାର ହଁ ଆମେ ମିଲର ଯୋଗାଡ଼ କରିକି ଆମେ ନିହାତି କଣ୍ଟାକ୍ଟ କରିକି କରିବୁ ବୋଲି ସେମାନେ କହିଥିଲେ। ନୂଆ ମିଲର ଆମର ସମ୍ବଲପୁର ମିଲର ଆସିବେ ତାଙ୍କୁ ଧାନ କୁଳିପସ ମଣ୍ଡିରେ ଧାନ କିଣା ହେବ ଏମିତି କୁହା ହେଇଥିଲା କିନ୍ତୁ ଏପର୍ଯ୍ୟନ୍ତ ସେଇଟା ହେଇପାରିନି କାର୍ଯ୍ୟକାରୀ। ମୁଖ୍ୟତଃ ରହୁଛି ଟାର୍ଗେଟ ଟାର୍ଗେଟ ମୁଖ୍ୟତଃ ନ ଆସିବା ଯାକେ କୌଣସି ସମାଧାନ ହେଇପାରିବନି। ସରକାର ଦେଉଛି ଟାର୍ଗେଟ କିନ୍ତୁ ଆମେ ଟାର୍ଗେଟ ଯେଉଁଟା ଆସିଲା ତାକୁ ବାଡ଼ିଆ ପିଟା ହେଲା ଭଳିଆକୁ ସବୁ ଅସୁବିଧା ହେଇଯାଉଛି ସେଇଟା। ଆଉ ପ୍ରେମନାରାୟଣ କାନ ଘରଟା ଘରପାଲି କ'ଣ ହେଇଛି? ଏଇ ମଣ୍ଡିରେ ଟାର୍ଗେଟ ସବୁ ଆସୁନି ଧାନ ବିକ୍ରୟ ପାଇଁ ତ ଚାଷୀମାନଙ୍କ ପାଇଁ ତେଣୁ ଚାଷୀମାନେ ଟିକେ ହନ୍ତସନ୍ତ ହେଉଛନ୍ତି। 2 ଦିନ ହେଲାଣି ଧାନ ପୋଡ଼ି ରହିଛି ଘରେ ମୂଷା ଡାଇଁସା ଖାଇକିରି ସବୁ ଉତ୍ପାଦ କରିକିରି ସବୁ ବରବାଦ କରିଦେଲେଣି। ଏମିତି କହିଲେ ଆମକୁ ଟିକେ ଟାର୍ଗେଟ ଆସିନି ଗଭର୍ଣ୍ଣମେଣ୍ଟ କିନ୍ତୁ ଆମକୁ ଦେଇଦେଉଛି ମେସେଜରେ ଧାନ ଏତିକି ମଣ୍ଡିରେ ନେଇକିରି ଆପଣଙ୍କର ଯୋଗାଯୋଗ କରନ୍ତୁ ବୋଲିକିରି। ରଞ୍ଜନ ମହାନ୍ତ ଘର ଘର ଦଲମକୁଚା କୁଡ଼େଇକଳା ପଞ୍ଚାୟତ ଆମେ କୁଡ଼େଇକଳା ମଣ୍ଡିର ଲୋକ। ହେଲେ କ'ଣ ହେଇଛି ଆଜ୍ଞା? ବହୁତ ଦିନ ହେଲା ଧାନ କିଣା ହେଇନି ଏବେ ଟାର୍ଗେଟ ଆସିଲା 2600 କ୍ୱିଣ୍ଟାଲ 2600 କ୍ୱିଣ୍ଟାଲ ଯାକ ସବୁ ପଳେଇ ଯାଇଛି କୁଡ଼ା ମଣ୍ଡିକୁ। ହେଲେ ଆମେ ଜାଣିବାକୁ ଚାହୁଁଛୁ କି ସେଇଟା ଏମିତି ହେଇଛି ନା ଉପରୁ ଅର୍ଡ଼ର ଆସିଛି? ଯଦି ଏଇଠିକି ଆସିଛି ମାନେ ତ 4 ମଣ୍ଡି ଯାକ ଯିବା କଥା କିନ୍ତୁ ଗୋଟେ ମଣ୍ଡିକୁ ଯାଇଛି ଆମେ ସେଇଥିପାଇଁ ତାଲାଟା ଲକ୍ କରିଛୁ ଆମେ ଜାଣିବା ପାଇଁ। ଏମ୍ଡି କ'ଣ କହିଲେ? ଏମ୍ଡି କହିଲେ କି ଉପରୁ ଅର୍ଡ଼ର ଆସିଛି କୁଡ଼ା ମଣ୍ଡିକୁ ସବୁ ଦିଆହେଇଛି ବୋଲି। ଆମେ ତା ଏମ୍ଡିକୁ କହିଲୁ କିଏ ଦେଇ ଅର୍ଡ଼ରଟା ଦେଇଛନ୍ତି ସେ ତାଙ୍କୁ ଡାକନ୍ତୁ। ତାପରେ ସେ କହିଲେ ତ ମିଟିଂ ଏମିତି ଅଛନ୍ତି ସେଇପାଇଁ ଲକ୍ କଲୁ ଆସୁଛନ୍ତି ଲୋକ। ଆଜି ବନ୍ଦ କରିଦେଇଛ? ଆଜ୍ଞା। ଏମ୍ଡି କ'ଣ କହିଲେ ଆଉ କିଛି ନାହିଁ? ଆଉ କିଛି ନାହିଁ କୁଡ଼ା ମଣ୍ଡିକୁ ସବୁ ଦିଆହେଇଛି 2600 କ୍ୱିଣ୍ଟାଲ ଯାକ। ହେଲେ ଆମେ ଜାଣିବାକୁ ଚାହୁଁଛୁ କି 2600 କ୍ୱିଣ୍ଟାଲ ଯାକ ଆମେ ଜାଣିଛୁ ଏତିକି କି ମଣ୍ଡିକୁ 2600 କ୍ୱିଣ୍ଟାଲ ହେଲା ମାନେ 4 ଯାକ ମଣ୍ଡିକୁ ଯିବା କଥା କିନ୍ତୁ ଗୋଟେ ମଣ୍ଡିକୁ ଯାଇଛି। ହେଲେ ସେଇ ଆମେ ଏଇଟା ଜାଣିବାକୁ ଚାହୁଁଛୁ କି
ଗୋଟେ ମଣ୍ଡିକୁ କଣ ପାଇଁ ଗଲା ଆଉ ଚାରିଟା ମଣ୍ଡିକୁ କଣ ପାଇଁ ଗଲାନି ସେତିକି ଆମେ ଜାଣିବାକୁ ଚାହୁଁଛୁ। ବଣେଇରୁ ଡମ୍ରୁ ପ୍ରଧାନଙ୍କ ରିପୋର୍ଟ, କଳିଙ୍ଗ ସମାଚାର।